ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 12 ኖቨምበር ሰነት 2021 ጅምዐት ቱ። ከናይ ዮም ክርን ሰእዮብ ግነንበት አክባር እግል እቅራ እግልኩም ክሰል ፈረስ አክባር። ለዲብ ኤረትርያ ልትርኤ ለዐለ በቲክ ከርሀበት እትሊ አያም ለሐልፈ ደሐን ምንመ ዐለ፣ ምነ ሐልፈት ሳምን እንደ አንበተት ኤረትርያ እብ ኢረኪብ ከርሀበት እት ጽልመት ብድልት ክም ህሌት ዔማታት ሬድዮ ኤሪና ሐበረው። ምን ሰነት 2006 እስክ ሰነት 2021 እትልያ ኩረት እገር ምግባይ ወሸርቅ አፍሪቅያ ሲካፋ ለሻረኮ መተልየት ኩረት እገር ኤረትርያ፣ 64 ምኖም እንደ ሀርበው ልጁእ ክም ጠልበው ተአመረ። ለዐበይ ርእስ አክባር ሰማ ጸንሐኩም፣ ተፋሲል ልተላሌ እግልኩም። ለዲብ ኤረትርያ ልትርኤ ለዐለ በቲክ ከርሀበት ወእትሊ አያም ለሐልፈ ደሐን ምንመ ዐለ፣ ምነ ሐልፈት ሳምን እንደ አንበተት ኤረትርያ እብ ኢረኪብ ከርሀበት ጽልመት ብድልት ክም ህሌት ዔማታት ሬድዮ ኤሪና ሐበረው። እብሊ አሳስ ሸዐብ ለእብ ከርሀበት ለረክቡ ከደማት እግል ልርከብ ልጀረስ ክም ሀላ ለዔማታት አከደው። እት ኤረትርያ እተ ሐልፈያ 20 ሰነት ክል ዶል አትካረሞት ከርሀበት አስክ አውርሐት ጸንሕ ክም ዐላ፣ ክሉ ልሽደ አማን ምንማታ፣ አዜ ለእብ ምሽክለት ተክኒክ ተአትካርም ለዐለት ከርሀበት ሕሉል ጋብእ ለሀላ እንዴ ትበህላ፣ እት ሰሚናራት ተውዕያት ልትሀየብ ምንመ ዐላ፣ አዜ ላኪን ኩለ ኤረትርያ ጽልመት ሐራስ ብድልት ህሌት። እለ ናይ አዜ በቲክ ከርሀበት ወእግል ከም ሳምን ትሉሉይ ለሀላ ሸዐብ ምነ እት ኤረትርያ ተእሲር ለቡ ሓድረት ሓለት ወሐብሬ ሻፍገት እግል ኢልርከብ እንዴ ትበህላ፣ እብ ዓን ገብእ ለሀላ ክምቱ ለዔማታት ሐበረው። ምን ሰነት 2006 እስክ ሰነት 2021 እትልያ ኩረት እገር ምግባይ ወሸርቅ አፍሪቅያ ሲካፋ ሻርኮ ለዐለው መተልየት ኩረት እገር ኤረትርያ፣ 64 ምኖም እንዴ ሀርበው ልጁእ ክም ጠልበው ተአመረ። እት ኡጋንዳ ለትጠበዕ ደይሊ ሙኒተር ለትትበህል ጀሪደት እተ ሐልፈት ሳምን ዮም 6 ኖቨምበር እግል ሰኖታት ለአተላላ እክትፋእ ኤረትርዪን እት ሐንቴ ለትብል አርእስ ለነሽረቱ መቃል፣ እተ ሐልፈት ሳምን እት ኡጋንዳ እት ጅግራ ኩረት እገር ድወል ሲካፋ ሻርከ ለዐለያ ምን 20 ሰነት ወተሐት ለአማረን አንሳት ክም አክተፈያ፣ ወእለ ሐደስ እሊ እት ኩረት እገር ኤረትርያ ሐዲስ ክም ኢኮን ለጀሪደት ሐበረት። እት ሰነት 2006 አርበዕ መተልየት ናዲ ቀይሕ በሕሪ እት ናይሮቢ ክም ተርፈው፣ እት ሰነት 2007 መተልየት ወመስኡሊን ፈሪቅ ወጠን ኤረትርያ እት ታንዛንያ ልጁእ ክም ጠልበው፣ ሀረብ ወልጁእ መተልየት ለአደንገጸ ሕኩመት ኤረትርያ እት ዐለም ለገብእ ጅግራታት እግል ትሽጠቡ ምንመ ቀረረት፣ ፈደሬሽናት ዐለም ጨቅጥ ሰበት ወደው እተ ረአያ እግል ትቀይር ትቀሰበት። እብሊ አሳስ ሕኩመት ኤረትርያ ለገብአ ነፈር ፈሪቅ ወጠኒ እግል ልተልሄ ካርጅ እግል ሊጊስ ዶል ልትሐሬ፣ ደማነት ማል ወደሚን ምን ዓይለቱ እግል ልሀብ ክም ቀረረት፣ ወእብሊ ሽሩጣት እሊ ዲብ ናይ መንጠቀት ትልያታት እግል ትሻርክ ቀረረት። እሊመ ቀራር እሊ እግለ መተልየት ምን ሀረብ ወልጁእ እግል ለአትርፎም ኢቀድራ። እት ሰነት 2009 ምን ናይሮቢ ኬንያ ዎሮት ሙደርብ ወዎሮት መስኡል ናይለ ፈሪቅ ሌጠ ኤረትርያ አቅበለው፣ ወ13 መተልያይ ምክራዮም እንዴ ትቀዌት፣ ሐረ ሐቆ ሰነት እት መዲነት ዳርሰላም ልጁእ ጠልበው። እት ሰነት 2012፣ 17 ምን መተልህየት ክል ምኖም 150,000 ናቅፋ ደማነት ሃይብ እት እንቱ እንዴ ሀርበው ልጁእ ጠልበው። እት ሰነት 2015መ 10 መተልህየት ፈሪቅ ወጠን ኤረትርያ እግል ተስፍየት ካስ ዐለም ቅባል ቦትስዋና እንዴ ክምሰልሃ ሐቆለ ትልህያ ዐስሪቶም እንዴ ሀርበው ምክራዮም ትቀዌት። እሰነት 2013 ሕድ እብ ለሸቤህ ሐምስ መተልህየት ፈሪቅ ወጠን ኤረትርያ ምን 20 ሰነት ወተሐት ለአማሮም ቅባል ኬንያ እግል ልተልሄ ዱሉይ ዲብ እንቱ፣ ምን ኡጋንዳ መዲነት ጂንጃ ምክራዮም ትቀዌት። አዜመ እተ ሐልፈት ሳምን፣ ምን 20 ሰነት ወተሐት ለአማረን አንሳት እት ጅግራ ኩረት እገር ሲካፋ ሻርከ ለዐለያ፣ ምን ኡጋንዳ መዲነት ጂንጃ ምክራየን እንዴ ትቀዌት ፖሊስ ፈቱሸን ህለው። ሐሳብ መተንስየትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትነ፣ ዮም ሰለስ መውዱዕ እንዴ ጸበጥነ ማጽአምኩም ህሌነ። ሰልፍ፣ ክርን ሰእዮብ እሳልስ ሖላ እት ሐንቴ ለትብል ርእስ ለዳሌት ዘዐት ሰእዮብ። ካልኣይ መውዱዕነ፣ ምስል ናሽጥ ስያሲ ወሕቁቂ እስታዝ ዐብዱረሕማን ሰይድ አቡ ሃሽም፣ እብ ሰበት እንትሰራት ሰውረት ሱዳን ወተእሲራ እት ድወል ግዋሬ እት ሐንቴ ለትብል ርእስ መልሀይነ ዓድል ሳልሕ ለወዳየ ምስሉ መቃበለት እግል ዮም ካልኣይ ክፋል። ሳልሳይ ወነደጎበ መውዱዕነ፣ ፊቃዶ ሰሐፊይን ወፈናኒን እብ ሑዳት ዘዖታት ሐንቴ ለትብል ርእስ ለዳለ በርናምጅ መስኡል ምን ቱ። መታብዐትኩም ወመሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። ክርን ሰእዮብ እሳልሳይ ሖላ። ንሳል ናይላ ክርንቶም እግል ኢትሰመዕ እት ስጅን ወዝንዛናት ለህለው እግል ትግበእ፣ መጸት ወግብእ ሸዐብ ኤረትርያ እግል ተአስሜ፣ ዝልም ወፈሳድ ሕክም ሸዕብየት እግል ትፍዳሕ፣ ወክሱሰን እት ዳክል ለሀላ ሸዐብ ኤረትርያ መጺጸቱ ኖሱ ለሰሜ እተ እግል ትግበእ፣ እብ ሑዳም ሕሱራም ቀደም ሰለስ ሰነት ለአንበተት ክርን ሰእዮብ፣ እትለን ሰለስ ሰነት ታማት ለጌሰቱ ሄራር፣ ለምን አስላፋት ምጸት ሕርየት እስክ ዮም፣ እብ ሕክም ጀብህት ሸዕብየት ለገብአ ኪደት ሕቁቅ ወድ አዳም ወፍንቲት፣ እት ሙእምኒን ወሜርሐቶም ክምሰልሁመ፣ እት ረአስ ሔዝየት ተቅዪር ለገብአ ጀራይም እግል ትወዴሕ፣ እብ ሸዋሂድ ወዓኢላት ናይላ መደረት ለትከሬት እቶም፣ እብ እስባታት ለቀርበ በርናምጃት ቀደመት። እብ ፍንቲት፣ እት ተጠውር ስያሰት ኤረትርያ ወግዋሬ ድወል ወዓመተን መንጠቀት ቀር አፍሪቅያ፣ እትፋቅ ሰላም ኤረትርያ ወአቶብያ ወዶራ እት ፍድሐት ህውየት ቅያደት ጀብህት ሸዕብየት ወመንባህ እስያስ አፍወርቂ፣ ለቀደም ሰነት እት ትግራይ ፍንጌ አቶብይን ለቀርሐ ሐርብ አድሕድ ወመሻረከት ዴሽ ኤረትርያ እተ ሐርብ፣ ወሳይል እዕላም ወመሐልሊን ለቀርበ እስባታት፣ ሕኩመት እስያስ አፈወርቂ እተ ሐርብ ሐቆ ለሻረከት እግልመ አዚም ክም ሐሬት፣ ክምሰልሁመ፣ እሽኡን ዳክሊ ናይ ድወል ብዕድ እት ከረ ሱዳን ዝርኡ ለህሌት ፍተን ወክሱሰን እት ሸርቅ ሱዳን እብ ርኡይ ስምዕ ሕኩመት ሸዕብየት ክም ሻረከት ለፈድሕ ሐቃይቅ፣ ሸዐብ ኤረትርያ እተ ኢከስስ ሕሩባት አተዮት ወእግል ትሳድፉ ለትቀድር መደረት ሰበብ ልጁእ ሸባባት ወምስተቅበል ሸዐብ ወደውለት ኤረትርያ፣ እሊ ዲብ ኤረትርያ ጃሪ ለሀለ ጀራይም ወዝልም ወእግል ትትነሰእ ለትወጅበ በዳሪት፣ መስኡልየት መአሰሳት ምጅተማዕ መደኒ፣ መዓረዳት ስያሰት፣ ምስል ገዳይም ሙናድሊን ጀብሀት ሸዕብየት እት መናስብ ዐባይ ዲብሎማስየት፣ ዐስከርየት ወእዳረት ለዐለው፣ ምስል ዳርሳም መሐልሊን፣ መሰቀፊን ለገብአ መቃበላት፣ እግለ ምን ጽባብሑ ገብእ ለዐለ ኸይናት መስኡሊን ጀብሀት ሸዕብየት፣ እክትጣፍ ዑለማእ፣ ሰብ ፍክር ወአምር፣ ሸዕብየት አክል አዪ ምን ሰልፈ ክም ሸቄት እቱ፣ ወድፉን ለዐለ አስራር ወመዕሉማት፣ ክሱሰን ለሸዕብየት ምን ከደን ዐድ ክም አቴት ለአቅተጠፈቶም መሻይክ፣ ሙዐልሚን፣ ዐባይ ዐድ ወሰሐፊን፣ እት ቀበት ዴሽ ለትረአ እቅትሳባት ወዕዳማት፣ ክርን ሰእዮብ እብ ሸዋሂድ እት እዝን መተንስየት ክምሰል በጽሕ እንዴ ወዴት፣ ጀራይም ሕካም ሸዕብየት ፈድሐት። ራድዮ ሰእዮብ፣ ቅባለ ሐብረ አማን እግል ኢልሓልፍ ምሕል ለሀለ ወሳይል እዕላም ሸዕብየት እንዴ ገብአ፣ እግል መደት ረያም ሕቡዕ ለዐላ ወእትለ መደት እለ እንዴ ጀራ ሸዐብ እግል ኢለአምሩ፣ ወሳይል እዕላም ሸዕብየት ለደባድቡ አስራር ክምሰልሁመ፣ ምስል አቶብያ ወፍንቲት ፈነ ሸባባት ኤረትርያ እት አርድ አቶብያ እብ ተሕሊላቱ፣ ምስል ስያስይን፣ እዕላምይን፣ መሐልሊን ወሰብ ተጅርበት እበ ገብአ መቃበላት ተንዊር ሀባ። ለእምበል ሰናቀዮት ሕክም ዛልም ብዕድ እግል ኢልስመዕ ሕሩም ለሀላ፣ እት ዳክል ለሀላ ሸዐብ ኤረትርያ ዓመተን ወመትሃግየት ወመተንስየት ትግራይት እብ ፍንቱይ፣ እብ መዓወነት አሰና እበ ለትረከበት ሸበከት ሳትላይት፣ ሐብረ ወመዕሉማት አማን እግል ልርከብ ራድዮ ሰእዮብ ለኢልትቀበብ ዶር ለአገደ ክም ሀላ፣ ለክል አምዕል ምን ዳክል ኤረትርያ እንረክበ ለህሌነ ሐብሬ ተአክድ። እሊ እብ ሑዳም ሕሱራም ወሕድድት መቅደረት ገብእ ለሀላ ዋጅብ ወጠኒ፣ እት ንዳል ቅባል ሕክም ዛልም ተሮተ ዐባይ ክምተ ሸክ አለቡ። እትሊ ዘበን ሐብሬ ወተክኖሎጂ ለልትረከብ በክት ኩሉ እግል ንትነፈዕ መስኡልየት ክምሰል አረፈዐና፣ እዕላም ሑር ህዬ፣ አግዳ ስላሕ ዲክታቶርይን ለፈርሁ ክምሰልቱ፣ ለእት ሽማል አፍሪቅያ ወአሸርቅ አልአውሳጥ ለገብአ እንትፋዳት ክምሰልሁመ፣ ረዪም እንዴ ይንገይስ እት ኢትዮጵያ ወሱዳን ሓክማም ለዐለው ሕካም እቡ ክም ደርገገው ዳምቅ እስባታት ሀላ። ክርን ሰእዮብ፣ እምበል ለእብ ሳትላይት አስክ ዳክል ኤረትርያ፣ ግዋሬ ድወል ወዐለም ለትጠልቁ በርናምጃት እት ዩትዩብመ ሰበት ከርዩ፣ እት ልጁእ ለልትረከቦ መትሃግየት ወመተንስየት ትግራይት፣ መዕሉማት ወሐብሬ እግል ልርከቦ ሌጠ እንዴ ኢገብእ፣ እብ መሻረከት እዴሆም እግል ለሓብሮ ወተጠውራ ዶሮም እግል ለአግዱ በክት ሃይበት ተ። ላኪን፣ ምነ እት ካርጅ ለነብሮ መተንስየት ለመሻረከት ሰኒ ሐዋኒት ህሌት። እብ ፍንቲት፣ እብ ሸበከት ኢንተርኔት እግል ልታብዖ ለቀድሮ ለበክት እንዴ ቦም፣ ለዐደድ ሙታብዒን እት ዩትዩብ ክመ ልጠለብ ኢኮን። ተአሰነ ምትአኬ ለትበሀለ እግምሕ ደጉኒ ቤላ ክምሰል ለልትበሀል፣ ዘለምኮ፣ አፉየት ለገመ፣ ክርንቸት ደበት እንዴ ቤላ፣ መራር ገበይ ልጁእ ለካተራ ኤረትሪ ወፍንቲት መትሃግየት ትግራይት፣ እሊ ርኩብ ለሀለ በክት እግል ልትነፍዖ እቡ ክም ወጅብ መክሐደ ለለትሐዝዩ ኢኮን። ሰበት እለ ክርን ሰእዮብ፣ አዜመ፣ ባብ ክሱት ክምሰልቱ እት ተሐብር፣ ክርን ዝሉማም እግል ትግባእ እንዳቄሃ እት ርድት ክም ህሌት፣ እትሊ ሳልሳይ ሖለ አዜመ እብ ድግማን ተአክድ። አሰላሙ ዐለይኩም ወረሕመቱላሂ ወበረካቱ። መርሐብ ብኩም ሐይሳም መተንስየትና። ዮም አቅቡላምኩም ህሌና ካልኣይ ክፋል እተ ሙቃበለት ምስል ኡስታዝ ዐብዱረሕማን አሰይድ፣ ሕቁቂ ወናሽጥ ሲያሲ ኤሪትሪ፣ እንወድየ ምስሉ ህሌነ ሙቃበለት ተ ብክሱስ ሰውረት ሸዐብ ሱዳን ወተእሲራታ ዲብ ድወል ግዋሬ ወካሰተን ዲብ ደውለት ወሸዐብ ኤሪትርያ ምን ከፎ እግል ትግበእ ትቀድር ወሚ እግል ልትዐለም ምነ ቀድር ሸዐብ ኤሪትርያ። ዮም ካልኣይ ክፋል ለአተላሌ። መርሐብ ብከ ኡስታዝ ዐብዱረሕማን። መርሐብ፣ አህለን ወሰህለን ዓድል ወሙስተምዒን ራድዮ ሰእዮብ። መርሐብ ብክ ኡስታዝ ዐብዱረሕማን። ጠብዐን ኡስታዝ ዐብዱረሕማን፣ እስኪ ዲብ አወላይ ክፋል ለተሃጌነ ዲቡ ሙስተጀዳት ለሰውረት ወከልፍየት ናይ እለ እትፋቅያት ፍንጌ ለዐሳክር ወፍንጌ ሙአሰሰ ዐስከርየ ወፍንጌ መደኒይን ለዐለት ወዓመተን ከፎ ገይስ ክምሰል ህሌት ወዲብ መባጥረት ክም ህሌት ዲቡ ሸርሐነ ከዐልነ። እስከ እዜ እግል ነተላሌ ዓመተን ዲበ ሰውረት ናይ ሸዐብ ሱዳን ምንመ አስተብዴት እስክ አዜ ለዶር ለናየ። እስኪ ስር ነጃሕ ናይ ሸዐብ ሱዳን ዲብ እለ ሰውረቱ ወዲብ ሰውረቱ ምን በዲሩ ምን ስቲናት ወዲሩ ዐለ እንትፋዳት እስክ ተማኒናት ወእስክ አዜ እስኪ ስር ነጃሕ ለናዩ ዲብ እለ ረአይከ እግል ተህበነ ኡስታዝ ዐብዱረሕማን። ጠብዐን ስር ናይ ነጃሕ ዳይመን ወዐይ ቱ። الوعي بالحقوق والوعي بالمصالح እሊ ዳይመን አሳስ ቱ እግል አይ ነጃሕ ናይ አይ ሽቁል ሙነዘም ያኒ። ፈሱዳንይን ጠብዐን ብሕክም አልሑርየ ወሑርየት አሰሓፈ ወክእነ ለዐለት እግሎም ዋዕያም ቶም እብ ሲያሰት ለአምሮ ወመሳልሖም ለአምሮ ምዶል ድድ ሕኩመት መደንየት ቀንጾ ወሰውረት ወዱ ወለ ድድ ሕኩመት ዐስከርየት ቀንጾ ወሰውረት ወዱ። እሊ ኩሉ ሳዕዶም፣ ያኒ ለወዕይ ሀለ፣ ወዕይ ዓሊ ጅደን፣ ያኒ ብልሕቁቅ ወልመሳልሕ ማዕናቱ። ካልአይት ለስር ሄኒ ተዕሊም ፈቱ። ዲብ ሱዳን ምን ሙዱን እስክ አክር ቁረ ናእየ ተዕሊም ሙንተሽር ቱ። እስክ እሊ ከረ እሊ ቁረ ወሸሪፈይ ወገሌ ለልቡሉ እተ ሕዱድ ኤሪትርያ ለሀላ መዳርስ ትረክብ ዲቡ። ብልሙቃብል ኤሪትርያ ሙምክን እተ መዲነት ተሰነይ እስክ አዜ ቅሩብ ሙምክን መድረሰት መርሐለት ሳነውየ ይዐለ ዲባኒ መዲነት ዐባይ እንደ እንተ። ወዲብ ከሰለ መራሕል ሰነውየ እንደ ሐልፈ እብትዳኢ ወሊታት እንደ በዲር እንደ ሐልፈዩ ጃምዓት ባጽሕ ቱ። ወበገ ሚ ለረአይከ እንሰር ሕብ ተዕሊም ሀለ ወንስበት الأمية تكون أقل طبعا። ተዕሊም ሙንተሽር ዶል ገብእ نسبة الأمية تقل ያኒ። ወሸዐብ ሙተዐልም ሐቆ ገብእ ያኒ መሳልሑ ክል ሕድ እግል ልፍጠን ቀድር ወክል ሕድ እግል ለሐድደ ቀድር ያኒ። እብሊ ሰበብ ለሰውራት ናይ ሱዳንይን ናጅሕ ዐለ። ሳልሳይ፣ ዲብ ሱዳን ምስለ ጠቢዐት ናይለ አራዲሆም ለገይስ ወጠቢዐት ናይለ እሊሆም ናይለ መንጠቀቶም፣ ወብልኢዳፈ ጠብዐን እተ ሰቃፈቶም እለ ህለ እግሎም ሰቃፈት التصالح والتحمل والحوار ወክእነ ህለ እግሎም። ያኒ ክላ ሐው ዲብ ሐተ ሲያሰት ሙምክን ለአክተልፎ ወሙምክን አድሕድ ልትዓየሩ እተ በርለማን አው እተ ምንበር አልእዕላሚ ወሐር ምስል ገይሶ ሻሂሆም ምስል ሰቱ ዓዲ ቱ። ያኒ ዲብ ሲያሰት ባሰው መዕናህ ዲብ ኩሉ ኢልትባሰውኒ። ያኒ ሐሰን አቱራቢ አላህ የርሐሙ ምስል ሳድቅ አልመህዲ አላህ የርሐሙ ቀራበት ብዲቦም። እሲት ሐሰን አቱራቢ ሕቱ እግል ሳድቅ አልመህዲ ዐለት። ሳድቅ አልመህዲ ለዐለ ዲብ እሊ ሕዝብ አልኡመ ዐለ። ወቱራቢ ዲብ ሐረከ አልእስላሚየ፣ አልጀብሀ አልእስላሚየ አልቀውሚየ ወሐር እሊ ለአሰመው። አልሙሁም ዲብ እለ ሰውረት ዐለው። ለሙክተልፊን ዐለው ክልኢቶም። ዲብ ሲያሰት እስክ እዕትቃላት ባጽሓም ቶም። ያኒ ለሰውረት አልኢንቃዝ አያም ቱራቢ ኩሉ ወደ እንደ ዐለ፣ ሳድቅ አልመህዲ ስጁን አው በረ ዐለ፣ ምን ዐድ ፋግር ዐለ። ላኪን ህዳይ ወርጋዝ ዶል ገብእ ምስል ለሐድሮ። ወምስል ጋሻሆም ልትከበተው ወጋሻሆም ሳርሐው። ምስል ልገሰው፣ ዲብ ዐቅድ ምስል ልገሰው፣ ምስል በልዖ ወሰቱ፣ እሊ ክእና ቱ ሱዳን። አዜ ምን ትርኢ ኩሉ ሐተ ለሐረካት ተመሩድ ለልትበህል ርኢከ፣ ሐርብ ዶል ቀንጽ እብ ሐርብ በስ ኢልሐስቡን። ዳይመን ናይጄርያ ገይሶ፣ ጀኑብ አፍሪቅያ ገይሶ፣ ኢትዮጵያ ገይሶ፣ አይ አካን ገይሶ፣ እግል ሙፋወዳት እንደ ወደው እብ ሐል ስልም እግል ለአፍግሮ፣ እግል ልግበሮ። ጀልሳት ወድ። መለል አለቦም ምን ጀልሳት፣ ያኒ፣ ሙምክን ወቅት ጠዊል። አየ፣ አየ፣ ፈትርእዮም እሊ በገ እሊ ተሳሙሕ ዐለ እግሎም ዳይመን፣ ያኒ፣ ዘይ እሊ ኩሉ ዓምል ሙሳዕድ ቱ እግላ ነጃሕ ናይላ ሰውረት፣ ለአኑ ደመዊይን ኢኮኒን። ኩሉ ለሰውራቶም ዐለ ፍክረ ቢአቀል ኸሳይር በሸርየ ቱ ለሐስል። አዜ ዛቱ ሽወየ ዲብ ለሰውረት አልአኺረ ሙምክን አዳም ገሌ ሸባባት ማየተው ወትቃተለው ወክነ፣ ላኪን እሊ ሙምክን ለሚሊሻት ናይ ጀንጀዊድ ሐቆ ተሓበረት ዲቦም፣ አየ። ቶም ጠብዓን አሩሕ እንተቃሚያቶም እሎም ናይ ጀንጀዊድ አየ። ወሐሬት አነ ከማን፣ እሊ እብ ቃኢዶም እብ እሊ ለገይሶቶም ወላ ወጠን አለቦም ወላ ናይ ሸክስ ቱ። ጠይብ፣ ኡስታዝ ዐብደርሕማን፣ ብንስበ ዲብ አስራር ናይ ነጃሕ፣ ያኒ፣ እሊ፣ ያኒ፣ ሱዳን ርኤካ ምን ገብእ ጀምዕያት ተዓውንያ ዲብ ቁራ ልግባእ ወዲብ ሙዱን ውሌጃት ጀምዕያት እብ ምስል ልትጀምዖ፣ ምስል እለ መሕብሮ ወሐተ እኑ እንደ ልትጠወር ነቃባት፣ ከስረት ነቃባት ዲብ ሱዳን መረ ብዙሕ ቱ፣ ናይ ዑማል፣ ዓመተን እዘ ለትጀመዐው ካን እሎም ነቃባት እሎም እትሓድ አልመሀንይን መጅሙዐት ነቃባት ቶም። ወእሊ ምን ምብጉሱ ለቁረ ለነኣይሽ ምነን ለትበገስከ ዲብ ሙዱን መሕበራት ቦም። ሀል እሊ መሕበራት እሊ፣ ያኒ፣ ዶሩ ሚ ቱ ለዐለ ዲብ ዐመልየት ናይ ተቅይር፣ ዲብ ዐመልየት ናይ አፍዘዖት፣ ናይ ወዐይ፣ ዶር ናዩ ከማን ሚ ቱ? እስኪ ዲብ እሊ ከማን፣ ያኒ፣ እንተ ከእንሳን ነቃቢ እንተ፣ ፊ ነፍስ አልወቅት፣ ዲብ እሊ ናይለ ሙነዘማት መደንየ ከማን፣ ያኒ፣ ብዙሕ ተጃርብ ብከ። ፈዲብ እሊ ከደ ዶር ናይ እሊ ጅምዕያት ተዓውንየ ዲብ ቁረ ለላ ሚ ቱ ዶሩ እስኪ ዲብ ትሽረሕ እግል። እሊ ሱኣል ሙሂም ቱ፣ ወሙምክን አስር ራብዕ ቱ ገብእ፣ ለአኑ እሊ ሙነዘማት አልሙጅተማዕ አልመደኒ ለልቡሉ፣ እሊ ዩዕተበር ረኪዘ ምን ረካይዝ አሱልጠ ወደውለ ወዲሞቅራጥየ ቱ። ያኒ ዲብ አይ ደውለት፣ ሙነዘማት ሙጅተማዕ መደኒ ቱዕተበር አሱልጠ አራብዐ ወልካሚሰ፣ ያኒ። ህታተ ዘ መሰለን ዲብ ብሪጣንያ ምን ነስእ፣ ሕዝብ አልዑማል ሀለ እግልከ ሙአሰስ አስለን ምን ንቃባት ናይ ዑማል ቃንስ ስክነ በጽሖ፣ ያኒ። ፈለንቃባት ወለጀምዕያት ወሊታት ኩሉ ዶር ዐቢ ብዲቡ ፊ ረፍዕ አልወዕይ አልእጅትማዒ አው አልወዕይ አልሙጅተመዒ፣ ዲቡ እግሉ ረፍዕ፣ መዕናሃ እግል ለንተሽር ለሐድጉ። እሊ ክምሰል ለቤልናሁ አልወዕይ ብልመሳልሕ ወአልወዕይ ብልሕቁቅ ንብሉ ለዐልነ፣ እብሊ ቱ ለተአምር። መሰለን ንቃበት አልፈላሒን፣ ሕቁቅ ናይ ፈላሒን ሚ ተ፣ አራዲነ ሚ ተ፣ ዝራዐትነ ሚ ተ፣ ወሕቁቅነ ሚ ተ፣ ወደውለት ዋጅባትነ እትጃሀ ሚ ቱ፣ ወዋጅባት ለደውለት እትጃህነ ሚ ቱ፣ እሊ ኩሉ ምን ክላል እሊ ንቃባት እሊ ወዱ፣ ያኒ፣ ለበጽሑ ምን ወኢላ። ፈዶር ዐቢ ብዲቡ እሊ ጀምዕያት ብሸክል ዓም ዶር ዐቢ ብዲቡ ዐለ ሙስተወ አልመርሐለ አልእንትቃልየ ወመርሐለት አሰውረ ወመርሐለት አልእስትቅራር ወደውለ ወእሊ ኩሉ እምበር ውጁድ ናይ ሙነዘማት አልሙጅተማዕ አልመደኒ፣ እስትቅራር እግል ልትረከብ ኢቀድርኒ። አዜ ለድወል ለአንሃረት መሰለን ከረ ሶማል ዶል ነስእ፣ ለዲክታቶሪይን ጠብዓን እግለ ሙነዘማት አልሙጅተማዕ አልመደኒ ፈሩሁ ከኢፈቱኒ እግለ ሪሙ ለሓውሎ። ፈለሙዓረደት የኒ ሐቆ ኢትመሰከት እቡኒ ወላዝም እግል ለህለ ብዲቡ ወህለዮቱ ሐቆ የአመረትኒ፣ በገ ለእንህያር ናይ ሙነዘማት አልሙጅተማዕ አልመደኒ የንዓክስ ዐለ እንህያር አደውለ ነፍሰሀ፣ ያኒ። እሊ ክምሰል ዲብ ሶማል ለሐስለ ማዕነቱ፣ ለአኑ ዶር ናይለ ሙጅተማዕ አልመደኒ፣ ጠረፍ ናይለ ደውለት፣ ናይለ ሕኩመት ወናይ ስያድ ባሬ ወናይ ሕኩመት ናይለ ሙዓረደት ኩሎም የህተመው ቡኒ ወእሊ ዶር እግል ለሁቡ ሐዘውኒ። ከእሊ ሐስለ ለትርኢ ሌከ 20 ሰነት ሶማል ብዙሕ ዓነት ምኑ፣ ያኒ። ኤረትርያመ ምን ትረአ አወል ሓጀት ለወደያ ኢሰያስ ሚ ተ፣ አወል ኤረትርያ ዶል ተሐረረት፣ ሕደጉ ለምኑ ረዪም ለዐለ እትሓዳት ዑማል ወጡላብ ወሸባብ ወሊታት ሕደጉ፣ ሐተ ለዲብ ዳክሉ ለዐለ ኩሉ ክም ኢሸቀ ወደዩ፣ ያኒ እግልኩም ከድም ወደዩ፣ እግልኩም ከድም መሰለን እትሓድ ንሳእ አላ፣ አየ። መስለሐት ናይላ ሕዝብኩም ከድም፣ እትሓድ ሸቢበ፣ አየ። መስለሐት ለሕዝብኩም ከድም፣ ክምሰሉ ወዘፈዩ። بالضبط። ከዶር ናይ ሙጅተማዕ አልመደኒ ዶር ሙሂም ቱ ዲብ አይ ሸዐብ ወዲብ አይ ደውለት፣ ወሕዱሩ ወግያቡ ተእሲር ብዲቡ ኩሉ ዳይመን፣ ያኒ ያ ስልበን አው ኢጃበን። ጀሚል። አዜ መሰለን ዲበ ሰውረት ናይ ሸዐብ ሱዳን አቅበልነ ምን ገብእ፣ ያኒ እንጃዝ ዲብ ሐጪር ወቅት መሰለን ዲብ ለወቅት ለዑመር በሺር እግሉ ወርከወ ሙባሸረተን ምነ ሱልጠ ዐስከርየ ኦሮ ክም መጸ ሙባሸረተን ዲብ ነፍስ ለዮም ለሸባብ ያኒ ካረጀዩ ወርከዩ ያኒ አው ከማን እለ ወደሙ ፈግረው ዲቡ ምን ጀዲድ። እዘን እሊ እንጃዝ እሊ እንዴ ትርኤ ሙቃረነት እብ ናይነ እብ ናይ ሸዐብ ኤረትርያ እግል ትቃርን፣ እንዴ ትቃርን፣ ሕነ ዲብለ ፈትረት እለ አዜ ሸዐብ ኤረትርያ ዲብ ካርጅ ለሀላ እብ ዝክረት ናይ ሼክ መሐመድ ኑር ሙሰ ዲብ አስመረ ለገብአት እንትፋደት እበ ሳልሰይት ዝክረት መስለኒ እበ ያኒ እለ ሙናሰበት እግለ ልትዘከር። ፈሕነ ዳይመን አዜ እንዴ ትቃርን ኡስታዝ ዐብደርሕማን ሸዐብ ዲብ ዝክረያት ለነብር፣ ናይ በዲል እንዴ መጅድ ለነብር፣ ወሸዐብ ህዬ እንዴ ለነጅዝ፣ ያኒ ግዋሬከ እንዴ ህለ እንጃዝ ዲቡ ትርእዩ። ምን ሰውረት ዲብ ሰውረት፣ ምን ዐውቴ ዲብ ዐውቴ ገይስ። ወሕነ እብለ አካነት እለን ዳይመን እንዴ ንትዘከር፣ ምን ስቲናት ሰውረት ኤረትርየ ንትዘከር፣ ከምን አመል ፍላን ክእነ ገብአ፣ አመል ፍላን፣ አመል ፍላን። ፈዲብ እለ መሰለት እለ ንሕነ፣ ያኒ ምን አትሐዜና ዲብ እለ አምጃድ፣ ያኒ ጀዲድ እግል ንስነዕ፣ ያኒ ምን እሊ ናይ ሰውረት ሱዳን ሚ እግል ንትዐለም እንቀድር? ወላሂ፣ ብዙሕ እግል ንትዐለም እንቀድር። አሀመ ሺ ለዶር ናይ ሸዐብ ተግይር ደሩሪ ቱ። ሸዐብ አዜ መዕናሃ ዲብ ሸዐብ ኤረትርያ ሳንዕ ናይ ሰውረት ቱ። ወጠብዐን ለአኑ እብ ዲክታቶርያት ሐልፈ ምን ዐህድ ልኢጣሊ፣ ምን ጥልያን፣ ዲብ እንግሊዝ፣ ዲብ ኢትዮጵያ፣ ዲብ እስያስ ዲክታቶርያት ተ ኩለ ለተሐክሙ ጸንሐት፣ ያኒ 130 ሰነ ተቅሪበን ወላ አክተር። ፈብሊ ሰበብ ለንቃባት ወላ ሙነዘማት አልሙጅተማዕ አልመደኒ ወላ ሸዐብ ወላ ሸባብ ወኩሉ ሺ፣ ያኒ ተቅሪበን ዲብ ሰውረት ወዲብ ክፋሕ ሙሰለሕ ወዲብ እሊታት ሰበት ዐለ፣ ዶር ደውለ አልመደንየ ወእስትቅራረ ወክነ ልሰዕ ባጽሑ ይዐላኒ። ላኪን ምስል እሊ ኩሉ ለወዐይ ዲቡ እግል ንረክዝ ብና፣ ተውዕየት ናይ አዳም ሕቁቁ ወመሳልሑ፣ ወካልአይት ቴኒ፣ ሸዐብነ እንደ ትነዘመ ተቅይር እግል ልስነዕ ቀድር፣ ያኒ ተቅይር እግል ለአምጽእ ክም ቀድር እግል ንእመን ብነ። ለአኑ ተቅይር ለልትሐዘ ለለ ዲብ ለንደን ወዲብ አምሪከ ወለ አውስትራልያ ኢኮን፣ ዲብ ኤሪትርያ ቱ። ወዲብ ኤሪትርያ እግል ልግበእ ሐወ ገብአ፣ ያኒ ምን አውስትራልያ እንደ ጋከ ወለ ምን ለንደን ወለ አምሪከ ኢተመጽኡን ወለ ምን ስዌድ፣ ያኒ እተ አርድ እግል ተህለ ብከ እተ ዐድ፣ ያኒ። ፈብሊ ሰበብ ላዝም ለዲብ ዐድ ለህለ ህቱቱ እግል ልትቀወ ብዲቡ። ንሕነ ዶር አለብናን ማዕነት ኢኮኒን ዲብ ዳያስፖራ ወላ ሸታት ለህሌና፣ ላኪን ናይነ ዶር ሙከምል ቱ ገብእ። ሙምክን እዕላምየን፣ ዲፕሎማስየን ክነ ሳዕድ፣ ላኪን ለዶር አልሓስም ዲብ ዳክል ቱ፣ ዐለ አልአርድ ያኒ። ወብሊ ሰበብ በገ ተውዕየት ናይ ሸዐብና ወተንዚሙ ዲብ ዳክል ደሩሪ ቱ። ሳልሰይት ለንትዐለመ ሄኒ፣ እለ ዐስከር ወቄትለት ወሔርደት እሎም ኩሎም፣ ያኒ አጅበን ናስ ቶም። ሸዐብ ሐው ፈግረ ምን ገብእ፣ ያኒ እለ አለቦም፣ ቅወት አለቦም። ሬናሁ ናይ ዜን አልዓብዲን ከፎ እንደ ለሀርብ እብ ጠያረቱ ጅደ ትከረ። ወቀደሚሁመ በርዱ ናይ ፊልቢን ለዐለው ዐለው፣ ናይ ከረ መንግስቱ ሬናሁ በርዱ እንደ ለሀርብ እስክ እለ ዚምባብዌ በጽሐ። ፈጁበናእ ቶም ለዲክታቶሪን ዳይመን። አክረቶም ሰከይ ገብእ። ፈራህያን ቶም፣ ቶም ዛቶም ሐተ እንደ ህለውመ ረኢከ እንደ ልትሓብዖ ወብአምን ወብለ ሰክቦ ወሩበማ እብ ከናይን ሰክቦ ገብኦ ላሊ ዛቱ ስካብ ኢመጽኦም ለአኑ ሙጅርሚን ቶም ኢኮን። ናም። ፈለሸዐብመ እለ እንደ አመረ እግል ልፍረህ አለቡኒ፣ ያኒ ነዘመ ምን ገብእ፣ ተርቲብ ወደ ምን ገብእ፣ እሎም ጀማዐት ለዲክታቶራት ጁበናእ ቶም፣ ወአዳም እግል ልቅለቦም ቀድር፣ ያኒ ሸዐብ እግል ልቅለቦም ቀድር፣ ቀደም ሸዐብ እግል ልብጠሮ ኢቀድሮኒ። ራብዐይት ውሕደት ደሩርየት ተ። ጠብዓን ህቶም ራህኖ ዲበ እንቅሳማት ናይ ሸዐብ፣ ዲብ ዲን፣ ዲብ አቅሊም፣ ዲብ ቀቢለት፣ ዲብ ገሌ እንዴ ልብሎ፣ እብል ግልል ለአንበድብዶ። ፈለአዳምና ዋዕዩ እግል ልርፋዕ ብዲቡ፣ ምን አህምየት ናይ ውሕደት እግል ለአምር ብዲቡ፣ ወኩሉ ኤረትሪ ሐቅ ክም ብዲቡ እግል ለአምር ብዲቡ። ሰዋን ካን ምን ትግራይ ለልትወለድ ቱ፣ ወላ ኤረትሪ ምን ኤረትርያ ለልትወለድ ቱ፣ ወላ ምን አይ አካን ለልትወለድ፣ ጣለማ ኤረትሪ ቱ፣ ወዲብ ኤረትርያ ዓቢ ቱ፣ ወዲብ ኤረትርያ ውሉድ ቱ፣ ወሕቁቅ ብዲቡ ከመዋጥን፣ تحترم هذه الحقوق ያኒ። እለ ከያነት ለወደ ምን ገብእ፣ መዕናህ ድድ ዐዱ ወድድ ደውለቱ ከያነት ምስል እግል መሻሬዕ አጅነብየ ለወደ ምን ገብእ፣ እሊ ወድ ዐድ ልግበእ ወለ መውላድ ከደን ለብዲቡ ልግበእ፣ يعتبر خاين ያኒ። ላኪን غير هذا፣ كل المواطن الإريتري ዲብ ዐዱ تحت ظل الدولة المدنية الديمقراطية ሕቁቁ ኩለ መሕፉዘ ተ። ኦሮት ምን ለዐለ ኦሮት ኢገብኢን፣ ያኒ ኩለና ሙትሳዊን ንሕነ እንዴ ቤልና፣ እግል ንእመን ብና ተሐት ቃኑን፣ ስያደት አልቃኑን ወድስቱር ያኒ። ከእሊ እቡ ጌሰ ምን ገብእ ሙምክን ብዙሕ እግል ነስተፊድ እንቀድር። አዜ ዲብ ሱዳንመ ምን ትርኤ፣ ያኒ ረግመ ኩሉ ለመሻክሎም ወለእሊሆም፣ ላኪን ዐለ አልአቀል ሕቁቅ አልሙዋጠነ ህሌት፣ ወኩሉ ሱዳኒ አልሙህም እተ ሰውረት እግል ልሻርክ፣ ወሐተ ሽዓራት ናይለ ሰውረት ምን ትርኤ ዐለ ዐዳለ፣ ዲሞቅራጥየ ወሰላም ወገነ ልብሎ ያኒ። ወለዐዳለት ሚ ተ ዶል ትብል፣ ጠብዓን ለሁመ ይቅሮ፣ ሐተ ዲብ ተስሪሕ ናይ አልቡርሃን ከማን፣ ዲብ መንጠቀት ሸርቅ ሱዳን እንደ ልትሃጌ፣ ነዓም ለብዙሕ ለተሀመሽኩሙ ነአምሩ ቤለ፣ ወእግል ነዓልጁ ቱ ልብለከ ያኒ። ፈዐለ ለአቀል ሐተ ከላምየን፣ ዐመልየን ምን ኢወዱመ፣ ዐለ ለአቀል ከላምየን ለአዕተርፎ እቡ። ለአዕተርፎ ክም ዙሉም ሀለ ወዐደም ዐዳለት ክም ህሌት፣ ወብታሊ ዐዳለት ላዝም ቱንጀዝ ያኒ እንደ ቤለው ልትሃገው ያኒ። እሊመ ሰኒ ቱ እብል አነ፣ ብዳየት ናይ ኬር ቱ እንሻአላህ፣ ወሐር ዲበ ተጥቢቅ የኒ ኩሉ አዳም ልትዓወን ዲቡ። ዲበ ናይለ ፈርሀት ጠብዓን ቤልካ ዲክታቶርየን ዳእመን ለአንዝመ አልዐስከርየ ያኒ ፈርሆ ሸዲድ። ወደሊል ክመ ለርኤካሁ ያኒ አወል ሐረከት አስተብደወ ምን ገብእ ኢንተርኔት ቀርጆ ወለ እትሳላት በትኮ። صح. አይወ፣ ተእሲር፣ ያኒ፣ አዜ ናይ ሱዳን ምን ትርኤ፣ ያኒ፣ አዜ ዲብ እሊ ወቅት እሊ፣ ያኒ፣ ዲክታቶር ሐተ ለተፍኪር ለናዩ፣ ያኒ፣ ተፍኪር ዐጂብ ቱ፣ ምን ትብል ብለ፣ ካን ኢንተርኔት እንደ ቀርጅ ፊ ነፍስ ልወቅት ቀነዋት ፈዳእየ ዲብ በዐድ ህሌት፣ በርዱ ለፈዲሐት ፋግረት ፋግረት ተ። ፈከፎ ትቀይመ ዐቅልየት ናይ ዐስከሪ ወናይ ዲክታቶር፣ ያኒ፣ ዐቅልየት ንኡሽ ተ ትብል ወለ ዐቅልየት ናይ ሚ ተ ትብል? እስከ፣ ያኒ፣ ዲብለ ረአይከ ዲበ መውዱዕ ለተንዚም እግል ነአቅብሉ እንሻአላህ ካልእ መረት፣ ያኒ፣ እግል ንትሃጌ ዲቡ። صحيح. هو طبعا እብል ለህሌነ ወዘ፣ العالم قرية ገብአ ከሀለ፣ ለዓለም ኩሉ ክምሰል ንኢሽ ቀርየት ቱ፣ ያኒ ትትሐበዕ አለቡን፣ ትሰተር አለቡን። ወእብሊ ሰበብ፣ አልቡርሃን ሙምክን ለአዳም ከላስ ክለ ሰነት ሰበት ገላእ መጸዩ ወተሰዩብ አምኒ መጸዩ ወክእነ፣ ወብታሊ ተግይር ብስሁለ እግል ኢደ ቀድር ወአዳም ዘዕላን እንደ ሀለ ከላስ ሰናይ መጸከነ ለውሎ አምሰላይ ከሀለ። ናም። ላኪን ለወዐይ ወለተዋሱል አልእጅትማዒ ወልእዕላሚ ወገይሩ ሙትወፍር ሰበት ጸንሐ አጊድ አጊድ እሊ ወደው። ጠብዓን ለካን ፈዳይሑ አፍገረው እለ ናስ ወለሐረከቱ መቅቡለ ክም ኢኮኒነ አመረው ያኒ። ፈዜመ ዲብ ወድዕነ ምን ንርኤ ከማን ዲብ ኤሪትርያ ዘ ኢንተርኔት መሕሩም ቱ። አወለን ብስሁለ እግል ትርከቡ ኢትቀድርኒ ሞባይል ወኢንተርኔት። ወሐር ለሀላመ መሕዱድ ቱ። ወለናስ እሊ ወድየቱ የኒ ለአኑ ለአምር ቅወት አልመዕሉመ ወእንትሻረ። ለመዕሉመት ሐቆ ትትነሸር፣ ያኒ ክልመት አው መቃል ከተብከ ምን ገብእ አው ህግየ ሰጀልከ ምን ገብእ፣ እብለ ዘለገብእ ለሀለ ላይቫት ወገይሩ፣ ሙምክን ፊ ነፍስ ደጋይግ ኤሪትርያ ኩለ ትርእዩ ከትትመየ ያኒ። ወእሊ ጠብዓን እግለ ንዛም ዲክታቶር ለፈርሁ፣ ለአኑ ተዕቲም አልእዕላሚ ደሩሪ ቱ እግሉ፣ ለሸዐብ ዋዒ እግል ኢለሀለ እግሉ፣ እግል ለአምር አለቡ። እግል ኢለአምር ያኒ። ወምን ከደን ከማን ዲብ ዳክል ኤሪትርያ ምን ገብእ ሀለ እግል ኢለአምር፣ ያኒ ተኩን ዕትመ፣ ያኒ የለ ድቡ ትገብእ፣ ኩሉ ጸልመት ዲቡ ጸቡጥ፣ ያኒ። ፈበገ እግል እሊ የኒ ከተሐዲ እንዳ ትነሰአ ለአዳም ብቀድር ልእምካን ቴክኖሎጅየት ወገለት እንደ ለአተ ዲብ በዐድ እብ ሒለት፣ ያኒ እሊ እግል ሊደ እግል ለሓውል፣ ያኒ እግል እሊ ሕሳር ናይ ቴክኖሎጅያ ወሕሳር ናይ ኢንተርኔት ወእዕላም ለዋድዩ ለህለ ለንዛም እበ ልትሰበር እግል ልትበእ ብዲቡ። ወዲብ እሊ ሙምክን መጃል ኤሪትሪን ብዙሕ ሻቅያም ተ። ሙምክን ትዘከር ገብእ እሊ ጁምዐት አልሑርየ ልቡላ፣ እብ ትግርኛ ዓርብ ሓርነት፣ ብዙሕ ሸቁል ወዱ ዐለው፣ እብ ተለፎናት እንዳ እተሰለው ዐድ ዐድ ዲብ ኤሪትርያ፣ አብሽርኩም ሀሌና፣ ያኒ ካኑ የርፈዑ ምን መዕነውያቶም። መዕነውያቶም፣ ናም። ልትዋሰሎ ምስሎም ዐለው፣ ወዳይሬክት ለእተስሎ ዐለ፣ ሰሕ። بالاستمرار ወአዜ ረዋዲ ወተለፍዝዮን ልትረአ ለሀለ፣ ለኢንተርኔት ምን መንዐ ለተለፍዝዮን አዜ እብ ሳተላይት ወክእነ ልርኡ ዐለው ዲብ ኤሪትርያ። ፈሙምክን እሊ ለወድዩ ለዐለ ናይ እሊ ናይ ተዕቲም እዕላሚ ብዙሕ ልስመት ዲቡ ኢቀድርኒ። እዚ ከማን እብ ግጥዐት ናይ ከህረበት ለሓርቦ ለፍዕለን ክመ ልትአመር፣ በቲክ ናይ ከህረበት እቡ ለሓርቦ ሰበት ህለ። ጠብዓን፣ ላኪን ጅዙእ ምኑ ዐቢ በጽሕ ክምሰል ሀለ፣ ያኒ፣ እለ ቱ ለትአምር። ኡስታዝ ዐብደርሕማን፣ ካልኣይ ክፋል ዲብለ እግል ንከልስ፣ ሳልሳይ ክፋል እግል ነተላሌ ቱ፣ እተ ዐመልየት ናይለ ተንዚም ወዶር ናየ ሚ ቱ ዲብ ተቅይር ለልብል፣ ሓይሳም መተንስየትነ፣ ካልኣይ ክፋል ምስል ኡስታዝ ዐብደርሕማን አሰይድ እንወድየ ለህሌነ ሙቃበለት፣ ብክሱስ ሰውረት ሸዐብ ሱዳን ወእንትሳራተ ወተእሲር እንትላ ዲብ መንጠቀትነ ወካሰተን ምስል ቀድየትነ ሚ እግል ልግበእ ቀድር። ካልኣይ ክፋል ዲብ እለ ክሉሳም ህሌነ፣ ዲበ ሳልሳይ ክፋል እቡ ወስክ እንመጸኩም። ደሐን አስምኖ ወደሐንኩም። መርሐባ ብኩም ሐይሳም መተንስየት በርናምጅ መስኡል ምንቱ። ምን እሊ ኔዘት ሌና፣ ፊቃዶ ሰሐፊይን ወፈናኔን እብ ሑድ አዝዖታት ሐንቴ ለትብል አርእስ ለዳለ እተ ሐልፈት ሳምን ሐምሳይ ክፋሉ ለቀደምና እግልኩም መውዱዕ ዮም ሳድስ ክፋል እግል ንቀድም እግልኩም ቱ። እትሊ ናይ ዮም ሳድስ ክፋል ፊቃዶ ፈናን እድሪስ መሐመድ ዐሊ፣ ሰሐፊ ስዒድ ዐብደልቃድር አሕመድዲን ወሰሐፊ ማቴዎስ ሀብተአብ ገብረገርጊስ ለከስስ ሐጪር ተእሪክ እብ ሑድ ዝዖታት እግል ንርኤ ቱ፣ መታብዐትኩም እንስኤ። መስኡል መን ቱ? ወህዳኪ ሕርየት አብረደ ወለርዲ አትሞም ልግበአኪ። ፈናን እድሪስ መሐመድ ዐሊ ምን ዋልዳዩ መሐመድ ዐሊ ሕመድ ሐጂ ወዋልዳይቱ ሐሊማ አልሓጅ ሙሳ ሰነት 1956 ዲብ ናሮ ቃምጬወ ትወለደ። ፈናን እድሪስ መሐመድ ዐሊ እት ፈን ምጅተማዕ መትሃግየት ትግራይት አወል ለልሰመ ፈናን ቱ። ምን ንእሹ መውሁበት ናይ ፈን ምንመ ዐለት እሉ፣ ሱዳን ክም አታት ፍንጌ ከሰለ ገዳርፍ ወአጥበራ እተ ለአትቃብል እተ ለዐለ መደት፣ ምስል ኦሮት ምን ዐባዪ ፈናኔን ሱዳን ሐሰን ከሊፈ ለአጥበራዊ ሰበት ተአመረ፣ ዝያድ ዲብ ፈን ጠወረ ውዑዱ እግል ልዝበጥ አንበተ። ፈናን እድሪስ መሐመድ ዐሊ ለበዲር፣ ምን ዐባዪ ፈናኔን ትግራይት ከረ እድሪስ እብራሂም ወድ አሚር ወሐሬ፣ ዲብ ሱዳን፣ ምስል ከረ ሐሰን አልአጥበራዊ ለአንበተዩ ፈን፣ እብ ትግራይት ወዐረቢ እበ ሐለዩ ለዐለ ሕላይ፣ እት ሱዳን ወኤረትርያ ስሜቱ አሽተሀረት። እት ሰነት 1974 ህዬ ረስሚ እት ንዳል ተሓበረ። ወምን ሰነት 1975 ምነ ፍረቅ ሰውረት ለአሰሰው ሔልየት ወምናድሊን ገብአ። እብ ድቁብ ከሊማቱ ወጥዑም ክርንቱ፣ ምር እስትዕማር፣ ሰፈላል ኤረትርያ ወጀራይም አባይ፣ መትፈናታይ ሰውረት ወክሱሰን ለዲብ ሳሐት ኤረትርያ ፍንጌ ተናዚም ሰውረት ኤረትርያ ገብእ ለዐለ ሐርብ አድሕድ እብ ኩሉ ጀዋንቡ ትናወለዩ። ፈናን እድሪስ መሐመድ ዐሊ፣ ሜርሐት ሰውረት ኤረትርያ ዲብ ሐርብ አድሕድ ዶል አተው፣ ህቱ ሌጣቱ እበ ዕጉል ከሊማቱ ዐገብ ለቤለገዮም። ሕላይ እድሪስ ለለሐድገ አለቡ። ልጁእ ወአከይ መንበረት፣ ንዳል ወስሙድ ሸዐብ ኤረትርያ፣ ኤረትርያ ወግርመታ፣ እት ጠቢዐት፣ እት ሻም፣ እት ዓዳት ወነባሪ ኩሉ እብ ሐት-ሐቴ ዋከቶ ሀበዩ። ምናድሎ ፈናን እድሪስ መሐመድ ዐሊ ናደለ ወአናደለ። ሐቆለ ሰነት 1991 ዲብ ኤረትርያ ለትረአ ተቅይር፣ ፈናን እድሪስ መሐመድ ዐሊ እሻቀል ወጠን ለትብል ፍርቀት እት ብጎሁ፣ አዜመ እት ብናእ ወተዕሚር ኤረትርያ እግል ልሻርክ ዐዱ አተ። ሆይ ሆይ መርሐባ በዐለ ሰይፍ መሃዊ፣ ሆይ ሆይ መርሐባ አብሽር ቦሉ መርዓዊ እት ልብል፣ ክማ እት ንዳል እግል ሕርየት ለሻረከያ፣ እት ብናእ ወተዕሚር ኤረትርያ እግል ልሻርክ ሰፍሐት ጀዲደት ናይ ፈን ፈትሐ። ከብላይ ጸሊም ልኬፉ፣ ከብላይ ጸዕደ ትከደኒ፣ ሐቆ እለ ኢትሕዘኒ። ኤረትርያ ዐጄ እንዴ ሕቅፍ እብሊኒ፣ እግልኪ ጽምእ ዐልኮ ምን ማይ ዘረ እስቲኒ። እግል ነአቅብላ ቱ፣ እግል ንብነያ ቱ፣ እግል ነዐምራ ወብዕድ ሰእየት ሕርየት ወዐማር ሐልየት ሐላም። ፈናን እድሪስ መሐመድ ዐሊ ኤረትርያ ክመ ህቱ ልተምናያ ኢገብአት እሉ። እት ዮም 24 ኖቨምበር ሰነት 2005 እበ ላሊ ሌጠ ለገይሶ ወክም ገለው እታየ ከረው ለኢልትደለው ሰብ እኪት ቀጠፋ። ምን ነአምዕል ለሀዬ እታ ክም ሀላ ምን ደለዩ። ምስላ ምስሉ ስጁናም ለዐለው ብዕዳም መልህያሙ ሰሕፊ ጅምዕ ክሜል፣ ነቂብ አሕመድ መሐመድ ሙሳ፣ ወዲብ ፖሊስ ኤረትርያ ዕዱ ዕላቃት ዓመ ለዐላ አደም መሐመድ ዐሊ ሸልሸል፣ ምን ስጅን ካርሼሊ ምን ሐዲስ እንዴ ትቀጠፈው፣ እት ዮም 23 አቁስጡስ ሰነት 2007 ተዓደመው ለትብል ለኢተአከደት ሐብሬ ህሌት። ህዳኪ ሕርየት አብረደ ወለርዲ አትሞም ልግበእ። ስዒድ ዐብደልቃድር አሕመድዲን፣ ምን ዋልዳዩ ዐብደልቃድር አሕመድዲን ወዋልዳይቱ አምነ አሕመድ መሐመድ፣ ዲብ ሰነት 1973 አስመረ ገዘባንዳ ጥልያን ትወለደ። መሐርር ጀሪደት ሐዳስ አድማስ፣ መማቅርሓይ ሽቅል መጥበዐት ዩኒቨርሳል፣ ክምሰልሁመ ዕዱ ጀሪደት ሐዳስ ኤረትርያ እንደ ገአ፣ ዲብ ጀሪደት ሐዳስ ኤረትርያ አክባር ካርጅ ለአዳለ ዐለ። ሰሐፊ ስዒድ ዐብደልቃድር፣ 4000 ክልመት ለጸብጠ ቃሙስ ትግርኛ፣ እንግሊዚ ወዐረቢ እግል ልሽቀው ለየመመዎም አንፋር ዐለው። ቀደም እቅትጣፉ ለቃሙስ ቅሩብ ተሚም ክም ዐለ ልትሀደግ። እምበል እሊመ፣ እት ክል ሰለስ ወሬሕ ለትፈግር መጀለት አድማስ እግል ልጥበዕ እንቡት ዐለ። አወለይት ጥብዐት ናይለ መጀለት ሰነት 2001 ጥብዕት ዐለት። እግል ሰሐፊ ስዒድ ዐብዱልቃድር ምን ቅሩብ ምስሉ ሸቅል ዐለ ቀሺ ዮናስ ወልደርፍኤል፣ እት ሸበከት ፔን ኤረትርያ እተ ነሽረዩ ክቱብ፣ ስዒድ እግል ለሰኒ ሽቅል ለሸቁ ወእግል ለአጥብዖ ለኢቀድሮ እግል ለአትናይት እንዴ ቤለ፣ እት ደነግብ ሰነት 2000 መጥበዐት ፋትሕ ክም ዐለ ለሐብር። ለዲብ ናቅፈ ሃውስ ለዐለ መክተቡ፣ እምበል ጥብዐት ናይለ ጀሪደት ወለ መጀለት፣ ክትበት ውዑድ እንዴ ጠብዐ፣ እግል ልንሸር በርናምጅ ክም ዐለ እሉ፣ ቀሺ ዮናስ እት ክቱቡ ሻርሕ ሀለ። ክእነ ሀዳፍ እንዴ ጸብጠ፣ እት ብናእ ወተዕሚር ወጠን ብጉስ ለዐለ ሰሐፊ ስዒድ ዐብደልቃድር፣ እት ዮም 23 ሰብተምበር ሰነት 2001 ሐቆ ለትቀጠፈ እታየ ክም ሀለ አክድት ሐብሬ አለቡ። እብ ድግም ሌጠ ለልትሰመ ውብዕንታት ኢልትርኤ ስጅን ዔላዕሮ ለልትበሀል እት ዝንዛነት 24 ሀለ ልትበሀል። እተ ለሀለ ለህሌ እብ ሰላመ ዐዱ እግል ለአቅብል ትምኔትና ታ። ወህዳኪ ሕርየት አብረደ ወለርዲ አትሞም ልግበእ። ተመስገን ገብረየሱስ፣ ዕዱ ጀሪደት ቅስተ በነ ወመትዳልያይ ሰፍሐት ርያደት ናይለ ጀሪደት ዐለ። እምበል እሊመ ተማሲል ኮሚዲ ሻርክ ወምሰውር ዐለ። ተመስገን መናበረቱ መናበረት ዋልዴኑ እግል ለሐስን፣ ምን ንዝምት ድራሰት ጃምዐት እት ናይ ምሴ እንዴ ቀየረ፣ እብሊ ላሊ ደርስ ወአምዕል መናበረቱ ሳይር ክም ዐለ ምን ቅሩብ ለልአሙሩ መልህያሙ ዳግሞ። እሊ ዎሮት ውላድ ለቡ ተመስገን፣ እት ከረ ሆያ ወዲ ገቦ ዐበይ ድራማታት መሰለ ወሻረከ። እት ዮም 23 ሰብተምበር ሰነት 2001 እንዴ ልትቀጠፍ፣ ነፈር ቅዋት ድፈዕ ዐለ። ሐቲ ዶል ክም ቀጠፈ ህዬ እታየ አተ እክድት ሐብሬ አለቡ። ሐሳብ መተንስየት በርናምጅ መስኡል ምን ቱ? ፊቃዶ ሰሐፊይን ወፈናኔን እብ ሑዳት ዝዖታት ሐንቴ ለትብል አርእስ፣ ፊቃዶ ፈናን እድሪስ መሐመድ ዐሊ፣ ሰሐፊ ስዒድ ዐብደልቃድር አሕመድዲን ወሰሐፊ ወሙመስል ተመስገን ገብረየሱስ ለከስስ ሐጪር ተእሪክ እብ ሑድ ዝዖታት ሳድስ ክፋል ዲብ ለታምም ሀላ። ሳብዕ ክፋል ከትመጽእ ሳምን እግል ልትቀደም እግልኩም ቱ። እስኩ ደሐን ወሰላም ሐደግናትኩም። ወህዳኪ ሕርየት አብረደ ወለርዲ አትሞም ልግበእ። ወህዳኪ ሕርየት አብረደ ወለርዲ አትሞም ልግበእ። እት ለሞተ ጀላሂ ሕረቁ ኢትብከው፣ ዲብ ለሞተ ጀላሂ ኢትሕዘነው ኢትብከው። ኤሪትርየ ሸባባ ኩሎም እግለ ትፈረረው፣ ወኤሪትርየ ውላዳ ኩሎም እግለ ትፈረረው። አተው ዲብነ ምድነ ወዲብ አብያተ አስተሽሀደው፣ አድሞም ልግበእ ጀነ። ጀላይ ኢትሕዘነው ኢትብከው። ዲብ ለሞተ ጀላይ ኢትሕዘነው ኢትብከው። እት ለሞተ ጀላይ ኢትሕዘነው ኢትብከው። ወኤሪትርየ ውላዳ ኩሎም እግለ ትፈረረው። ኤሪትርየ ሸባባ ኩሎም እግለ ትፈረረው። አተው ዲቡ ለምድና ወዲብ አብያት አስተሽሀደው። ዐጽሞም ልግበእ ጀነት። ሸዐብ ምስ ሐቆ ፈርሐ ምስል ምን ደሰሌነ። ሸዐብ ምስ ሐቆ ፈርሐ ምስል ምን ደሰሌነ። ምስል ምን ዴ በልዐነ ወምስል ምን ዴ ሰቴነ። ምስል ምን ዴ በልዐነ ወምስል ምን ዴ ሰቴነ። ወጀላብ እሎም ሹሀዳ ውሕደት እምብል ህሌነ። ህቶም ምን አስተሽሀደው እበ አብያት አቴነ። ዐጽሞም ልግበእ ጀነት። አስበተው አንዌቶም ወአትመመው ህግያሆም። አስበተው አንዌቶም ወአትመመው ህግያሆም። ማነ ኢቤለው ወዐድና ወኢትዋለበው ግራሆም። ማነ ኢቤለው ወዐድና ወኢትዋለበው ግራሆም። ወቀደም ጌሰው ዲብ እሳት እንዴ ትበሌዕ ስጋሆም። ዐጽሞም ልግበእ ጀነት። አስበተው አንዌቶም ወአትመመው ህግያሆም። አስበተው አንዌቶም ወአትመመው ህግያሆም። ማነ ኢቤለው ዐድና ወኢትዋለበው ግራሆም። ወማነ ኢቤለው ዐድና ወኢትዋለበው ግራሆም። ቀደም ጌሰው ዲብ እሳት እንዴ ትበሌዕ ስጋሆም። ዐጽሞም ልግበእ ጀነት። ሹሀዳክ ሕርየት አብረደው ለአርድየት። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።